ཡ་སྐུ་གཟུགས་བཟང་པོ་ག་ར་ལུ་ཝེལ་ཀམ་མས་ལགས། ད་འབདན་དྲི་བ་ཁག་ཆེ་ཏོག་ཏོ་ནཱ་ལས་འབད་ནི་འབད་དོ་ཟེར་ལགས། ད་རིས་ཀྱི་དྲི་བ་འབད་བ་ཅིན་ཨེ་རི་ཡ་དང་བོ་ལིམ་གྱི་ཏེ་དྲི་བ་ཅིག་ཨིན་ཟེར་ཞུ་དོ་ལགས། ད་དྲི་བ་འབད་བ་ཅིན་ཨ་ནི་སྦེ་འདུག་ལགས། Determine the area ཟེར་སླབ་པས། Between the curve ཟེར་སླབ་པས། ཨ་ནཱ་ལུ་ཀརབ་ཅིག་བྱིན་བཞག་ནུག། ཀརབ་འདི་གི་ཕང་ཤཱན་འདི་ག་ཅི་འདུག་ཟེར་བ་ཅིན་ y equal to 2 plus sin x ཟེར་སླབ་པས། x གི་ཝེ་ལུ་འདི་ 0 ལས་ 2 pi ཚུན་ཚོད་འོང་དགོ་ཟེར་བྱིན་བཞག་ནུག། And the x axis ཟེར་ཨེ་རི་ཡ་འདི་ག་དང་ག་གི་བར་ན་འཚོལ་དགོ་པས་ཟེར་བ་ཅིན་ཨ་ནི་ཀརབ་སྨོ་ལགས། ཨ་ནི་ཀརབ་དང་ x axis གི་བར་ན་འཚོལ་དགོ་པས། བཏུབ་ག་ལགས། འདི་གི་ཤུལ་ལས་ང་བཅས་ག་ཅི་འབད་དགོ་ཟེར་བ་ཅིན་ད་ཨ་ནི་ཨེ་རི་ཡ་ཐོབ་མི་འདི་ང་བཅས་ཀྱིས་རི་བོལབ་འབད་ནི་མས་པ་ལགས། ད་ཨ་ནི་སྦེ་ད་རི་བོལབ་འབདཝ་ད་ལུ་སོ་ལིཌ་ཇེ་ནེ་རེཊ་འབད་འོང་ལགས། སོ་ལིཌ་ཅིག་ཇེ་ནེ་རེཊ་འབད་འོང་། We need to find the volume of the solid generated by revolving the area སྨོ་ཤིག་ལགས། ད་ཅི་ཐོབ་མི་གི་ཨེ་རི་ཡ་འདི་ང་བཅས་རི་བོལབ་འབད་དགོ་པས། ག་ཏེ་ལུ་རི་བོལབ་འབད་དགོ་ཟེར་བ་ཅིན་ about the x axis། x axis ནང་ལུ་རི་བོལབ་འབད་དགོ་ཟེར་མས་ལགས། ད་ཨ་ནི་འབདཝ་ད་ལུ་བོ་ལིམ་ག་དེམ་ཅིག་ཐོབ་ག་དེ་ཡང་མར་ལུ་ང་བཅས་ཀྱིས་ཏེ་ལན་རྐྱབ་དགོ་པས་ཨིན་མས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཨ་ནི་དྲི་བ་འདི་གིས་ང་བཅས་ལུ་དྲི་བ་ཁག་གཉིས་སྦེ་དྲིཝ་མས། བཏུབ་ག་ལགས། དང་པ་འདི་ཨེ་རི་ཡ་འཚོལ་ནི་མས། གཉིས་པ་འདི་ག་ཅི་འཚོལ་ནི་མས་ཟེར་བ་ཅིན་བོ་ལིམ་འཚོལ་ནི་མས་ཟེར། བཏུབ་ག་ལགས། ད་སོ་ལུ་ཤཱན་ནང་འགྱོ་བ་ཅིན་སོ་ལུ་ཤཱན་ནང་འགྱོ་བ་ཅིན་དང་པ་ར་ང་ཨ་ལུ་འདི་ཚུ་ལུ་ག་ཅི་སླབ་ནི་སྨོ་ཟེར་བ་ཅིན་ང་བཅས་ཀྱིས་ཨ་ནི་བཟུམ་གྱི་དྲི་བ་འོངམ་ད་ལུ་སི་ཀེཆ་འདི་འབད་གནང་ཟེར། རོགས་ཡར་དྲི་བ་ནང་ལུ་ཏེ་སི་ཀེཆ་འབད་ཟེར་མ་སླབ་རུང་རང་གིས་ར་སི་ཀེཆ་འབད་གནང་ཟེར། ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་ཨ་ནི་སྦེ་སི་ཀེཆ་འབད་བ་ཅིན་ཏེ་དྲི་བ་གི་ལན་རྐྱབ་ད་ལུ་ཏེ་འཇམ་ཏོག་ཏོ་སྦེ་འབད་ཚུགས་ཟེར་ལགས། ད་ང་གིས་ཨ་ནི་ y equal to 2 plus sin x ཟེར་མི་འདི་ད་ང་གིས་ཨ་ནི་གརཱཕ་ཅིག་ནང་ལུ་ཀརབ་འདི་ནང་ལུ་ཌོར་འབད་ནི་སྦེ། བཏུབ་ག་ལགས། ཀརབ་འདི་ནང་ལུ་ཌོར་འབད་ནི་འབད་དོ་ཟེར་ཞུ་ནི་ལགས། ད་ཨ་ནི་འདི་འབད་བ་ཅིན་ངེ་གི་ x axis ཨ་ནི་འདི་ངེ་གི་ y axis སྦེ་འདི་འོང་སྨོ་ཤིག་ལགས། ད་ང་གིས་ད་ནཱ་ལུ་x གི་ཝེ་ལུ་འདི་ག་ཏེ་ལས་ག་ཏེ་ཚུན་ཚོད་ཨིན་མས་ཟེར་བ་ཅིན་ 0 ལས་ 2 pi ཚུན་ཚོད་ཨིན་མས་པ་ལགས། 0 ལས་ 2 pi ཚུན་ཚོད། 0 འདི་ཨ་ནི་ཨིན་སྨོ་ལགས། དེ་ལས་ 2 pi ཟེར་བའི་སྒང་ལས་ 360 ཌིག་རི་ཚུན་ཚོད་ཨིན་མས། ད་ཨ་ནི་འབདཝ་ད་ལུ་ང་གིས་ནཱ་ལུ་ table of values ཅིག་སྒྲིག་གེ། བཏུབ་ག་ལགས། ཨ་ནི་འདི་ table of values། ད་x འདི་ 0 འབད་བ་ཅིན་ y ག་དེམ་ཅིག་ཐོབ་ག་ཟེར། x འདི་ 0 འབད་བ་ཅིན་ཨ་ནཱ་བཙུགས་དགོ། བཏུབ་ག་ལགས། སའིན་ 0 ཟེར་འགྱོ་འོང་ལགས། x གི་ཚབ་མ་ག་ཅི་བཙུགས་དགོ་ཟེར་བ་ཅིན་ 0 བཙུགས་དགོ། སའིན་ 0 གི་ཝེ་ལུ་ག་དེམ་ཅིག་འབྱུང་ཟེར་བ་ཅིན་ 0 འབྱུང་འོང་ལགས། 0 plus 2 གིས་ག་དེམ་ཅིག་འབྱུང་ཟེར་བ་ཅིན་ 2 འབྱུང་། When x is equal to 0, y འདི་ག་དེམ་ཅིག་སྨོ་ཟེར་བ་ཅིན་ 2 ཨིན་ཟེར། ཨ་ནི་འདི་ངེས་ཏིག་སྦེ་ཤེས་དགོ་ལགས། འདི་གི་ཤུལ་ལས་ང་བཅས་ག་ཅི་འབད་ནི་སྨོ་ཟེར་བ་ཅིན་ 90 ཌིག་རི་འབད་ནི། བཏུབ་ག་ལགས། pi by 2། ཏེ་ pi by 2 འབད་ནི་ 90 ཌིག་རི། ཏེ་ཨ་ནི་འདི་རེ་ཌི་ཡན་ནང་ཨིན། བཏུབ་ག་ལགས། pi by 2 འདི་རེ་ཌི་ཡན་ནང་ཨིན། ཏེ་ 90 ཌིག་རི་ཟེར་ཏེ་ང་བཅས་ཀྱིས་ x གི་ཚབ་མ་ 90 བཙུགས་རུང་བཏུབ་ལགས། ད་ཨ་ནཱ་ལུ་ pi by 2 བཙུགསཔ་ད་ལུ་ 90 ཌིག་རི་བཙུགསཔ་ད་ལུ་ག་དེམ་ཅིག་འབྱུང་ཟེར་སའིན་ 90 ཟེར་ཐོན་འོང་པ་ལགས། སའིན་ 90 གི་ཝེ་ལུ་འདི་ག་དེམ་ཅིག་སྨོ་ཟེར་བ་ཅིན་ sin 90 is 1 ཨིན་ལགས། Sin 90 is 1. So 1 plus 2 will give you ག་དེམ་ཅིག་འབྱུང་འོང་ཟེར་བ་ཅིན་ང་བཅས་ལུ་ 3 འབྱུང་འོང་ཟེར། ད་ནཱ་ང་གིས་འཇམ་ཏོག་ཏོ་སྦེ་བྲིས་བཞག་གེ། བཏུབ་ག་ལགས། ཨ་ནི་སྦེ་རྐྱབ་བཞག་གེ་ལགས། 90 སྨོ་ཤིག་ལགས། 90། ཨ་ནི་འདི་ཚུ་ཀོན་ཕིའུསི་མི་ཐོན་ནི་དོན་ལུ་ 90། བཏུབ་ག་ལགས། དེ་ལས་འདི་གི་ཤུལ་ལས་ང་གིས་ 180 ནང་འགྱོ་ནི། བཏུབ་ག་ལགས། 180 འདི་པའི་འདི་པའི་ཟེར་སྨོ་ལགས། རེ་ཌི་ཡན་ནང་འབད་བ་ཅིན་པའི་གི་ཌི་ནོ་མེ་ནེཊ་འབད་འོང་། བཏུབ་ག་ཤིག་ལགས། པའི་གི། སོ་ 180 འབད་བ་ཅིན་ད་ 180 འབད་བ་ཅིན་ 180 ཌིག་རི་འབད་བ་ཅིན་ཨ་ནཱ་སའིན་ 180 ཌིག་རི་འདི་ག་དེམ་ཅིག་སྨོ་ཟེར་མས་པ་ལགས། སའིན་ 180 ཌིག་རི་འདི་ཏེ་ག་དེམ་ཅིག་ཐོབ་པས་ཟེར་བ་ཅིན་ང་བཅས་ཀྱིས་ 0 ཐོབ་པས་ཟེར་ཞུ་ནི། བཏུབ་ག་ལགས། Sin 180 degree is 0. Sin 180 degree is 0 ཨིན་མས། ད་སའིན་ 180 0 ཨིན་པ་ཅིན་ 0 plus 2 will give you 2 སྨོ་ཤིག་ལགས། ནཱ་ལུ་ 2 བྱིནམ་མས་ཟེར་ཞུ་ནི་ལགས། ད་འདི་གི་ཤུལ་ལས་ང་བཅས་ལུ་ 270 ཡོད་ལགས། 270། བཏུབ་ག་ལགས། 270། 3 pi by 2 འདི་ 270 ཨིན། བཏུབ་ག་ལགས། 3 pi by 2 འདི་ 270 རེ་ཌི་ཡན་ནང་འབད་བ་ཅིན། དེ་ལས་མཇུག་འདི་ང་བཅས་ལུ་ 360། བཏུབ་ག་ལགས། 2 pi ཨིན་ལགས། ཨ་ནི་འདི་ 2 pi ཨ་ནཱ་ལུ་བྱིན་བཞག་ནུག་པ་ལགས། 2 pi ཟེར། སོ་ 360 ཨིན་ལོ། ད་ 270 འབདཝ་ད་ལུ་ད་སའིན་ 270 ཟེར་བཙུགས་དགོ་པ་འདི་སྨོ་ཤིག་ལགས། སའིན་ 270 གིས་ག་དེམ་ཅིག་བྱིན་འོང་ཟེར་བ་ཅིན་ནེ་གེ་ཊིབ་ 1 བྱིན་འོང་ལགས། ནེ་གེ་ཊིབ་ 1། སོ་ 2 plus minus 1 རྐྱབ་ད་ལུ་ང་བཅས་ཀྱིས་ 1 ཐོབ་ཟེར་ཞུ་དོ། བཏུབ་ག་ལགས། དེ་ལས་མཇུག་འདི་ 360། 360 འབདཝ་ད་ལུ་ཏེ་ང་བཅས་ག་ཅི་ཐོབ་ཟེར་བ་ཅིན་ sin 360 is 0 སྨོ་ཤིག་ལགས། 0 plus 2 will give you 2 བྱིན་འོང་ཟེར་ཞུ་དོ། བཏུབ་ག་ལགས། ད་ཨ་ནི་འདི་ང་བཅས་ཀྱི་ table of values སྦེ་འདི་འོང་ཟེར། ད་ཨ་ནི་ང་བཅས་པ་ལོཊ་འབད་ནི་འདུག་པ་ལགས། ཟི་རོ་འབདཝ་ད་ལུ། When x is equal to 0, what is your y ལགས། ཝའི་འདི་ག་དེམ་ཅིག་མས། ཊུ་ཨིན་མས་སྨོ་ལགས། One, two, three ཟེར་ཟེར་བ་གི། One, two and three. So y འདི་ག་དེམ་ཅིག་མས་ཟེར་བ་ཅིན་ཊུ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་པོའིནཊ་འདི་ག་ཏེ་སྡོད་འོང་ཟེར། ཕརསཊ་པོའིནཊ་འདི་ཨ་ནཱ་ལུ་ཝའི་ཨེག་སིས་ཐོག་ཁར་སྡོད་འོང་ཟེར། 90འབདཝ་ད་ག་དེམ་ཅིག་སྨོ་ཟེར། 90འབདཝ་ད་འདི་ཐི་རི་ཨིན་མས་འདུག་པ་ལགས། When x is equal to 90, when x is equal to 90, y འདི་ག་དེམ་ཅིག་མས་ཟེར། ཐི་རི་ཨིན་མས། སེ་ཀེནཌ་པོའིནཊ་ཨ་ནཱ་སྡོད་འོང་། When x is equal to 180, 180 ཏེ་ཝའི་འདི་ག་དེམ་ཅིག་མས་ཟེར། ཊུ་ཨིན་མས་སྨོ་ཤིག་ལགས། ཕྲང་དོ་ག་སྨོ་ལགས། ད་ཊུ་འདི་སམ་ཝེར་ཧི་ཡར་མས། ནཱ་ཕྲང་དོ་བཟུམ་ཡང་མིན་འདུག་མས། ང་གིས་སི་ལེན་ཊིང་ནང་སྦེ་བལྟ་ནི་འདི་གིས་ལཱ་ཁག་འདུག་ལགས། དེ་ལས་270འབདཝ་ད་འདི་ག་དེམ་ཅིག་མས་ཟེར་བ་ཅིན་270འབདཝ་ད་འདི་ཝན་ཨིན་མས་འདུག་པ་ལགས། དེ་ལས་360འབདཝ་ད་འདི་ད་རུང་ལོག་སྟེ་ག་དེམ་ཅིག་ཨིན་མས་ཟེར་བ་ཅིན་ཊུ་ནང་ཨིན་མས་ལགས། ཨ་ནི་སྦེ་ཐོབ་པས་པོའིནཊསི། ད་ང་གིས་ཨ་ནི་ག་ར་ཀ་ནེཀ་འབད་ནི་འདུག་པ་ལགས། ཨ་ནི་པོའིནཊསི་ག་ར་ཀ་ནེཀ་འབད་ནི། ད་ཀ་ནེཀ་འབདཝ་ད་ལུ་ང་གིས་སི་མུཐ་སྦེ་ཀ་ནེཀ་འབདཝ་ད་ལུ་མ་པ་ཨ་ནི་བཟུམ་ཅིག་ཐོབ་ནི་མས་པ་ལགས་ང་གིས། ཨ་ནི་ངེ་གི་འདི་ཨ་ཙི་ཀོ་ལོསི་སྦེ་འགྱོ་ནི་འདི་གིས་ཨ་ནི་སྦེ་འགྱོཝ་མས། མ་པ་སི་མུཐ་སྦེ་འོང་དགོ་པས། ཨ་ནི་བཟུམ་ཀརབ་ཅིག་འོང་མས་འདུག་པ་ལགས། ད་ང་བཅས་ཨེགསི་ཨེག་སིས་འདི་ཨ་ནི་ཨིན་སྨོ་ལགས། ཨེགསི་ཨེག་སིས་འདི་ཨ་ནི། ཨ་ནི་ག་ར་ཨེགསི་ཨེག་སིས་ཨིན། དེ་འབདཝ་ད་ཏེ་ཨ་ནི་ཀརབ་དང་ཨེགསི་ཨེག་སིས་ཀྱི་བར་ན་ལུ་ཡོད་མི་གི་ཨེ་རི་ཡ་འདི་འཚོལ་དགོ་པས་ལགས། ཨ་ནི་ཨེ་རི་ཡ་འདི་འཚོལ་དགོ་འདུག་པ་ལགས་ང་བཅས། ད་ཨ་ནི་ཨེ་རི་ཡ་འདི་ང་བཅས་རེཀ་ཊེང་གཱལ་བཟུམ་མེན་པ་ལགས། This is not a regular polygon or regular shape མེན་ལགས། ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་ཀུ་ཨེསི་ཅན་ནང་ལུ་ཏེ་ཨིན་ཊི་གེ་རེ་ཤཱན་རྐྱབ་ར་རྐྱབ་དགོ་ཟེར་མི་འདི་ཏེ་ཨིན་ཊི་གེ་རེ་ཤཱན་དགོ་ར་དགོ་ཟེར་མི་འདི་ཨ་ནི་ཨིན་པ་ལགས། ཏེ་ང་བཅས་ཀྱིས་ག་ཏེ་ལས་ག་ཏེ་ཚུན་ཚོད་སྨོ། ཏེ་ཨ་པར་ལི་མིཊ་འདི་360། དེ་ལས་ལོ་ཝར་ལི་མིཊ་འདི་ཟི་རོ་སྦེ་འདི་འོང་བཏུབ་ག་ལགས། 360འདི་ཊུ་པའི་ཨིན་བཏུབ་གོ་ཤིག་ལགས། ད་ཨེ་རི་ཡ་གི་ཕོར་མུ་ལ་འདི་འཇམ་ཏོང་ཏོ་ཨིན། ད་ཨེ་རི་ཡ་ཨི་ཀུཝལ་ཊུ་ལི་མིཊ་བཙུགས་དགོ་བཏུབ་ག་ལགས། ལོ་ཝར་ལི་མིཊ་འདི་ཟི་རོ། ཨ་པར་ལི་མིཊ་འདི་ཊུ་པའི་སྦེ་འདི་འོང་བཏུབ་ག་ལགས། ཊུ་པའི་འདི་360ཨིན། དེ་ལས་ཕང་ཤཱན་འབྲི་ནི་བཏུབ་ག་ལགས། y dx ཟེར་འབྲི་དགོ་པ་ལགས། y dx། ཏེ་y འདི་ག་ཅི་སྨོ། ད་y འདི་ང་བཅས་ཀྱིས་2 plus sin x གིས་རི་པི་ལེསི་འབད་དགོ་བཏུབ་ག་ལགས། dx ཟེར། Which is equal to 0 to, ད་0 to 2 pi མ་རྐྱབ་རུང་བཏུབ་པས། ད་ཕྲང་ཕྲང་ས་རྐྱབ་བཏུབ་ག་ལགས། Integral of 2 འདི་ག་ཅི་སྨོ་ཟེར་བ་ཅིན་2x སྦེ་འདི་འོང་བཏུབ་ག་ལགས། Plus integration of the sin x འདི་ག་ཅི་སྨོ་ཟེར་བ་ཅིན་ཏེ་ནེ་གེ་ཊིབ་cos x སྦེ་འདི་འོང་བཏུབ་ག་ལགས། ནེ་གེ་ཊིབ cos x། དེ་ལས་ཏེ་dx འདི་རི་མུབ་འགྱོ་འོང་། ག་ཏེ་ལས་ག་ཏེ་ཚུན་ཚོད་འགྱོ་འོང་ཟེར་བ་ཅིན་0 ལས་2 པའི་ཚུན་ཚོད། སོ་ལོ་ཝར་ལི་མིཊ་མར་བཙུགས་དགོ། ཨ་པར་ལི་མིཊ་ཡར་བཙུགས་ནི། ད་ང་བཅས་ག་ཅི་འབད་བ་ཟེར་ཅིན་ཨ་པར་ལི་མིཊ་དང་ལོ་ཝར་ལི་མིཊ་འདི་x ག་ཏེ་ཡོདཔ་ཅིག་སབ་སི་ཊི་ཊིའུཊ་འབད་དགོ་བཏུབ་ག་ལགས། 2 times 2 pi ཟེར་སྨོ་ཤིག་ལགས། 2 times 2 pi minus cos x ཟེར་འདུག་པ་ལགས། ནཱ་ལུ་cos x། ད་ང་བཅས་ག་ཅི་བཏུབ་ཟེར་བ་ཅིན་cos of 2 pi བཏུབ་ག་ལགས། 2 pi། ད་ཨ་ནི་འདི་ཕརསཊ་པཱརཊ་སྦེ་འདི་འོང་ལགས། ཨ་པར་ལི་མིཊ་གི་དོན་ལུ། མའི་ནཱས་ལོ་ཝར་ལི་མིཊ་རྐྱབ་དགོ་ལགས། 2 times x གི་ཚབ་མ་འདི་0བཙུགས་དགོ་བཏུབ་ག་ལགས། མའི་ནཱས་དེ་ལས་cos of 0 ཟེར་བཙུགས་དགོ་ལགས། Cos of 0, which is equal to 2 times 2 will give you 4 pi སྨོ་ཤིག་ལགས། མའི་ནཱས་ཏེ་ཨ་ནཱ་ལུ་ག་ཅི་ཐོབ་ཟེར་ན་cos 2 pi ཟེར་འདི་འོང་ལགས། cos360སྦེ་འདི་འོང་ལགས། cos360སྦེ་འདི་འོང་། cos360 is 1 སྨོ་ཤིག་ལགས། 1། དེ་ལས་minus 2 times 0 is 0 སྨོ་ཤིག་ལགས། 0 minus cos 0 is 1 སྦེ་འདི་འོང་ལགས། ད་ཨ་ནི་འབདཝ་ད་ལུ་ང་བཅས་ག་ཅི་ཐོབ་ཟེར་བ་ཅིན་4 pi minus 1, minus times minus will give you plus 1. ད་ཨ་ནི་ཀེན་སེལ་འགྱོ་འོང་། ད་ཨ་ནི་འབདཝ་ད་ལུ་4 pi square units སྦེ་འདི་འོང་བཏུབ་ག་ལགས། Square units སྦེ་འདི་འོང་ཟེར་ཞུ་དོ་ལགས། ཨ་ནི་འདི་ང་བཅས་ཀྱི་ཨེ་རི་ཡ་སྦེ་འདི་འོང་ལགས། ཨེ་རི་ཡ་འདི་ཨ་ནེམ་ཅིག་སྦེ་འདི་འོང་ཟེར་ཞུ་དོ་ལགས། ད་ང་བཅས་སེ་ཀེནཌ་པཱརཊ་ནང་འགྱོ་ནི་བཏུབ་ག་ལགས། སེ་ཀེནཌ་པཱརཊ་གི་འདི་ག་ཅི་སླབ་སྨོ་ཟེར་བ་ཅིན་obtain the volume ཟེར་སླབ། Also obtain the volume of the solid generated by revolving the area ཟེར་སླབ་པས། ད་ཅི་ཨེ་རི་ཡ་ཐོབ་ཅི་སྨོ་ལགས། ཨ་ནི་ཨེ་རི་ཡ། ཨ་ནི་ཨེ་རི་ཡ་ང་གིས་ལོག་སེ་བཞག་ཡི་པ་ལགས། ཨ་ནི་ཨེ་རི་ཡ་འདི་ག་ཅི་འབད་དགོ་ཟེར་བ་ཅིན་ད་ང་བཅས་ཀྱིས་ཨ་ནི་ཨེགསི་ཨེག་སིས་ནང་ལུ་རི་བོལབ་འབད་དགོ་ཟེར་མས། རོ་ཊེཊ་འབད་དགོ་ཟེར་མས་པ། 360 ཌིག་རི་རོ་ཊེཊ་འབད་དགོ་པས་ལགས། རོ་ཊེཊ་འབདཝ་ད་ལུ་ད་ང་བཅས་ཀྱིས་སོ་ལིཌ་ཅིག་ཐོབ་ཟེར་མས་པ་ལགས། སོ་ལིཌ་ཅིག་ཐོབ། ད་ཨ་ནི་སོ་ལིཌ་འདི་གི་བོ་ལིཡུམ་འདི་ག་དེམ་ཅིག་འདི་འོང་ཟེར་མས་པ་ལགས། བོ་ལིཡུམ། ཏེ་སོ་ལིཌ་འདི་ག་ཅི་བཟུམ་ཅིག་ཐོབ་ཟེར་བ་ཅིན་ཨ་ནི་བཟུམ་ཅིག་ཐོབ་ལགས། ཨ་ནི་འདི་ངེ་གི་ཨེན་པོའིནཊ་སྦེ་འདི་འོང་། ཨ་ནི་སྦེ་ཐོབ་ལགས། སོ་ལིཌ་འདི་ཨ་ནི་བཟུམ་ཙམ་ཅིག་ཐོབ། ཕར་ར་བཞག་ཤིག་བཏུབ་ག་ལགས། ཏེ་ཨ་ནི་བཟུམ་གྱི་ཏེ་ང་བཅས་ཀྱི་ ཨ་ནི་བཟུམ་ཙམ་ཅིག་ཐོབ་ལགས། ཡར་གི་དང་མར་གི་ཅོག་ར་འཐདཔ་འོང་དགོ་འདུག་ལགས། ཡར་གི་ཤེབ་དང་མར་གི་ཤེབ་འདི་ཅོག་ར་འཐདཔ་འོང་དགོ། ངེ་ཨ་ཙི་ཅིག་འགྱོ་མ་བཏུབ། ཨ་ནེ་སྦེ་མར་པ་ཨིན་ཏེ། ཤེབ་འདི་ཨ་ནེ་སྦེ་ཨ་ནེ་སྦེ་འགྱོ་དགོ་འདུག་པ་ལགས། ཨ་ནི་ཨ་ཙི་ཅིག་མར་དང་མར་འགྱོ་བཟོ་གེ་མས་ལགས། ཨ་ནེ་སྦེ་བཀུག་ཞིནམ་ཨ་ནེ་སྦེ་འགྱོ་དགོ་འདུག་པ་ལགས། མར་པ་ཡར་གི་དང་མར་གི་འདི་ཨ་ནེ་སྦེ་འགྱོ་དགོ་ལགས། ཏེ་ཨ་ནེ་སྦེ་འགྱོཝ་ད་སོ་ལིཌ་འདི་ཨ་ནི་ཐོབ་པ་ལགས། ང་བཅས་ཀྱིས་སོ་ལིཌ་འདི་ཨ་ནི་ཐོབ་ལགས། ཨ་ནི་ཨ་ནི་བཟུམ་གྱི་ང་བཅས་ཀྱི་མེ་ཏོག་པོཊ་བཟུམ་སྦེ་དེ་ལས་ང་བཅས་ཀྱི་ཝའིན་གྱི་བོ་ཊལ་བཟུམ་སྦེ་ཨ་ནི་བཟུམ་ཐོབ་ལགས། ཏེ་ཨ་ནི་གི་བོ་ལིམ་འདི་ག་དེམ་ཅིག་འོང་ནི་མས་གོ་ཟེར་མས་པ་ལགས། ད་ཨ་ནི་གི་དོན་ལུ་འདི་གནམ་མེད་ས་མེད་ནང་དུ་དགོཔ་ག་ནི་མེད། འཇམ་ཏོང་ཏོ་སྦེ་རྐྱབ་ནི་ཅིག་ར་ཨིན་འདུག་པ་ལགས། ད་བོ་ལིམ་གྱི་ཕོར་མུ་ལ་འདི་ག་དེ་སྦེ་ཟེར་བ་ཅིན་volume V equal to pi integral ག་ཏེ་ལས་ག་ཏེ་ཚུན་ཚོད་ད་ཅི་གི་སེམ་འདི་སྨོ་ལགས། 0 to 2 pi རྐྱབ། དེ་ལས་ག་ཅི་འབད་དགོ་ཟེར་བ་ཅིན་ང་བཅས་ཀྱིས་y square ཟེར་རྐྱབ་དགོ་འདུག་པ་ལགས། y square dx ཟེར་རྐྱབ་དགོ་ཟེར་ཞུ་ནི། ད་ཅི་འདི་ག་ཅི་འདི་ཟེར་ཨ་ནི་པའི་འདི་མ་འདི་དེ་ལས་y square མ་འདི་ལགས། ཏེ་ཨ་ནི་སྡོད་མ་དགོ་པའི་གི་རྒྱུ་མཚན་ཡོད་ལགས། ཨ་ལུ་འདི་ཚུ་གིས་ཤེས། ད་ལྟོ་འདི་ང་འདི་གི་སྐོར་ལས་མི་ཞུ་ལགས། འདི་ང་བཅས་ཀྱིས་མར་ལས་བེསི་ལས་སྦེ་ད་ཨེ་རི་ཡ་སྨོ་ལགས། Area of base times height སྦེ་རྐྱབ་དགོ་པ་ལགས། ཏེ་ཨ་ནི་སྐོར་ལས་མི་ཞུ་ད་ལྟོ། ཏེ་ཕྲང་ཕྲང་ས་ང་གིས་སོལབ་འབད་གེ་འདུག་པ་ལགས། པའི་དེ་ལས་0 to 2 pi སྨོ་ཤིག་ལགས། y འདི་ག་དེམ་ཅིག་འདི་ཟེར་བ་ཅིན་2 plus sin x། དེ་འབདཝ་ད་ད་ལྟོ་ག་ཅི་འབད་དགོ་ཟེར་བ་ཅིན་ཧོལ་སི་ཀུ་ཝེར་ཟེར་རྐྱབ་དགོ། dx ཟེར་རྐྱབ་དགོ་འདུག་པ་ལགས། Which is equal to pi སྨོ་ཤིག་ལགས། ད་ང་གིས་ཨ་ནི་ཧོལ་སི་ཀུ་ཝེར་རྐྱབ་པ་ཅིན་ག་དེམ་ཅིག་ཐོབ་ཟེར་བ་ཅིན་0 to 2 pi ཨེགསི་པེནཌ་འབད་ནི་འདུག་པ་ལགས། a square ཟེར་བ་ཅིན་2 square which is 4 plus 2ab སླབ་པ་ཅིན་2 times ཨ་ནི་རྐྱབ་དགོ་སྨོ་ཤིག་ལགས། དང་པ་ར་2 times 2ab མས་ལགས། 2ab། a འདི་ག་ཅི་མས། 2། b འདི་ག་ཅི་མས། sin x། དེ་ལས་ཊའིམསི་ག་ཅི་རྐྱབ་དགོ། 2 རྐྱབ་དགོ་འདུག་པ་ལགས། 2 times 2 will give you 4. 4 plus sin x will give you 4 sin x ཟེར་ཨིན་འདུག་པ་ལགས། 4 sin x plus b square ཟེར་སླབ་པའི་སྒང་ལས་sin x whole square ཟེར་རྐྱབ་རུང་བཏུབ་ལགས། དེ་ལས་dx ཟེར་བཏུབ་ག་ལགས། ཨ་ནི་སྦེ་རྐྱབ་ནི་ལགས། ད་ང་བཅས་ག་ཅི་འབད་དགོ་ཟེར་བ་ཅིན་ཨིན་ཊི་གི་རེཊ་འབད་དགོ་འདུག་ག་ལགས། ཨིན་ཊི་གི་རེཊ་འབད་དགོ་ཟེར་ཞུ་ནི། Integral of 4x འདི་ག་དེམ་ཅིག་སྨོ། 4 འདི་ག་དེམ་ཅིག་སྨོ་ཟེར་བ་ཅིན་4x འདུག་ག་ལགས། ཨན་སར་ཡང་ང་ར་སླབ་མས་ལགས། ད་integral of 4 འདི་integral of sin x འདི་4 འདི་ཀོནསི་ཊེནཊ་འབད་དོ་བ་ལགས། ད་ཨ་ནི་སྦེ་ར་བཞག་དགོ། དེ་འབདཝ་ད་མའི་ནཱས་ཐོན་འོང་ལགས། Because integral of sin འདི་ག་དེམ་ཅིག་སྨོ་ཟེར་ནེ་གེ་ཊིབ་ཀོསི། ཨ་ནི་འབད་ནི་གིས་4 times negative cos x སྦེ་ཐོན་འོང་། པླཱས་ད་ཨ་ནི་ཨིན་ཊི་གི་རེཊ་རྐྱབ་དགོ་ལགས། sin square x ཟེར་འགྱོཝ་སྨོ་ལགས། ཨ་ནི་འདི་sin square x ཟེར་འབྲི་རུང་བཏུབ་ལགས། ད་ཅི་ང་གིས་ཨ་ནི་སྦེ་མ་འབྲི་བར་ཨ་ནི་སོ་སོ་སྦེ་བཞག་རུང་བཏུབ་ལགས། ཨ་ནི་འདི་sin square x ཟེར་རྐྱབ་རུང་བཏུབ་འདུག་ག་ལགས། dx ཟེར་སྨོ་ཤིག་ལགས། ད་ཨ་ནི་ང་གིས་སོ་སོ་སྦེ་ཨིན་ཊི་གི་རེཊ་འབད་གེ་འདུག་ག་ལགས། སོ་སོ་སྦེ་ཨིན་ཊི་གི་རེཊ་འབད་གེ། Integral of sin square x dx ཟེར་འགྱོ་དགོ་འདུག་ག་ལགས། sin square x dx སྦེ་འགྱོ་དགོ་ཟེར། Which is equal to pi། དེ་ལས་ད་ལྟོ་ཨིན་ཊི་གི་རེཊ་འབད་མ་ཚར་ནི་དེ་གིས་ཏེ་ང་གིས་ཨ་ནི་མ་ཚུད་ལགས། ཨ་ནི་སི་པི་ལིཊ་རྐྱབ་དགོ་པས་ལགས། ཨ་ནཱ་ཟུར་ཁར་འབད་གེ་འདུག་ག་ལགས། sin square x འདི་ག་ཅི་སྨོ་ཟེར་བ་ཅིན་1 minus cos 2x སྨོ་ཤིག་ལགས། Divided by 2 ཨིན་ཟེར་ཞུ་དོ་འདུག་ག་ལགས། སི་པེསི་མི་ཤོང་མས་མས་ལགས། ད་རུང་ཨའི་སེ་ད་གི་སྨོ་ལགས། ཨའི་སེ་ད་གི་ལགས། ཨའི་སེ་ད་གི་ང་གིས་སི་པེསི་མིན་འདུག་ལགས། ད་རུང་ང་གིས་ཨ་ནི་ཨིན་ཊི་གི་རེཊ་སོ་སོ་རྐྱབ་སྡོད་པ་ཅིན་ལཱ་ཁག་འདུག། ཨ་ནི་འབད་གེ་ལགས། ཨ་ནི་སྦེ་བཞག་གེ། དང་པ་ར་ཨ་ནི་སའིན་གྱི་འདི་ཨ་ནི་འབད་གེ་འདུག་ག་ལགས། ང་གིས་སི་པི་ལིཊ་རྐྱབ། པའི་དེ་ལས་0 to 2 pi 4 plus 4 sin x plus ཨ་ནི་གི་འདི་ག་ཅི་ཐོབ་ཟེར་བ་ཅིན་1 minus cos 2x divided by 2 ཟེར་ཐོབ་འདུག་ག་ལགས། dx ཟེར་ཐོབ་ལགས། དེ་གི་ཤུལ་ལས་ད་ང་གིས་སིམ་པི་ལི་ཕའི་འབད་བ་ཅིན་0 to 2 pi, so 4 plus 4 sin x plus སོ་སོ་སོ་འབད་གེ་འདུག་ལགས། 1 over 2 ཐོབ། Minus 1 over 2 cos 2x ཟེར་སླབ་སྨོ། dx སྦེ་ཐོབ་འདུག་ག་ལགས། ཨ་ནེམ་ཅིག་ཐོབ་ཟེར་ཞུ་དོ། མཐོང་དོ་ལགས། ད་ཨིན་ཊི་གི་རེཊ་འབད་ནི་ལགས། ད་ཨིན་ཊི་གི་རེཊ་འབདཝ་ད་ལུ་ང་བཅས་ཀྱིས་ག་དེམ་ཅིག་ཐོབ་ཟེར་བ་ཅིན་ཨིན་ཊི་གི་རེཊ་འབདཝ་ད་ལུ་པའི་སྨོ་ཤིག་ལགས། པའི་ལས་ integral of 4 འདི་ག་དེམ་ཅིག་སྨོ་ཟེར་བ་ཅིན་4x འདུག་ག་ལགས། Integral of sin x འདི་ག་དེམ་ཅིག་སྨོ་ཟེར་ནེ་གེ་ཊིབ་འབད་དོ་ག་ལགས། ནེ་གེ་ཊིབ་འབད་ནི་དེ་གིས་negative 4། Integral of sin x འདི་negative cos x སྨོ་ཤིག་ལགས། Negative cos x ཐོན་འོང་ལགས། 4 འདི་ག་ཨིནམ་འབད་རུང་ཐོན་འོང་ལགས། Integrate only sin x འདུག་གོ་ཤིག་ལགས། དེ་ལས་integral of half འདི་ག་དེམ་ཅིག་ཐོན་འོང་ཟེར་བ་ཅིན་1 over 2x ཐོན་འོང་འདུག་གོ་ལགས། ཀོནསི་ཊེནཊ་གི་འདི། ཏེ་ཨ་ནི་གི་ག་དེམ་ཅིག་ཐོན་འོང་ཟེར་བ་ཅིན་minus 1 over 2 འདི་ཨ་ནི་སྦེ་ར་ཐོན་འོང་། དེ་ལས་integral of cos x ག་ཅི་སྨོ་ཟེར་བ་ཅིན་sin 2x སྦེ་ཐོན་འོང་། Divided by coefficient of 2 གིས་ Coefficient of x སྨོ་ཤིག་ལགས། x གི་གདོང་ཁ་ལུ་ཡོད་མི་ནམ་བར་དེ་གིས་ཌི་བའིཌ་རྐྱབ་དགོ་འདུག་ག་ལགས། དེ་ལས་ག་ཏེ་ལས་ག་ཏེ་ཚུན་ཚོད་སྨོ་ཟེར་བ་ཅིན་ཟི་རོ་ལས་ཊུ་པའི་ཚུན་ཚོད་ཨིན་མས་ལགས། ཟི་རོ་ལས་ཊུ་པའི། ཨ་ནི་ཟི་རོ་དེ་ཡར་གི་ཨིན་ལགས། ཟི་རོ་ལས་ཊུ་པའི་ཚུན་ཚོད་ཨིན་ཟེར། Which is equal to pi. ད་སིམ་པི་ལི་ཕའི་འབད་དགོ་འདུག་ག་ལགས། ཨ་ནི་x གི་ཊརམ་གཅིག་ཁར་འབག་ནི་ལགས་ང་བཅས། So 4x plus x over 2 སྨོ་ཤིག་ལགས། X times 1 will give you x over 2. དེ་ལས་ minus 4 cos x minus sin 2x སྨོ་ལགས། Sin 2x over ག་ཅི་ཐོབ་ཟེར་བ་ཅིན་ 2 times 2 will give you, ཨ་ནཱ་དེ་མཱལ་ཊི་པི་ལི་ཀེ་ཤཱན་ཨིན་མས་ལགས། Multiplication, 2 times 2 will give you 4. From 0 to 2 pi འདུག་ག་ལགས། ད་ང་བཅས་སབ་སི་ཊི་ཊིའུཊ་འབད་དགོ་པ་ལགས། x ག་ཏེ་ཡོདཔ་ཅིག་ང་བཅས་ཊུ་པའི་འབད་དགོ། པའི་ད་ག་ཅི་ཐོབ་ཟེར་བ་ཅིན་ང་གིས་ x times 2 pi སྨོ་ཤིག། 4 times 2 pi plus དེ་ལས་ 2 pi by 2 ཟེར་ཐོབ་འདུག་གོ་ཤིག་ལགས། དེ་ལས་མའི་ནཱས་ཨ་ནཱ་ལུ་ཡང་ 4 cos 2 pi དེ་ལས་མའི་ནཱས་sin 2 times 2 pi སྨོ་ཤིག་ལགས། Divided by 4 འབད་དེ་འོང་། དེ་ལས་མའི་ནཱས་ཟི་རོ་རྐྱབ་འོང་པ་ལགས། མའི་ནཱས་ཟི་རོ། དེ་རུ་མའི་ནཱས་ཟི་རོ་རྐྱབ་དགོ་ལགས། ང་བཅས་ཟི་རོ་གིས་རྐྱབ་དགོ་པ་ལགས། ད་ཨ་ནི་འབདཝ་ད་ལུ་ཨ་ཙི་རེ་ར་རེ་ནི་མེན་མས་ལགས། ག་ཅི་ཐོབ་པས་ཟེར་བ་ཅིན་པའི་ཨ་ནཱ་ལས་ 8 pi སྨོ་ལགས། 8 pi plus 2 2 cancel འགྱོ་པའི་ཐོབ། མའི་ནཱས་ 4 cos 360 སྨོ་ཤིག་ལགས། Cos 360 is 1 འབད་དོ་བ་ཅིན་ 1 སྨོ་ཤིག་ལགས། 4 times 1. དེ་ལས་མའི་ནཱས་སའིན་ཨ་ནཱ་ལས་ག་ཅི་ཐོབ་ཟེར་བ་ཅིན་ 2 times 360 plus 720 འབད་ཟི་རོ་ཐོབ་སྨོ་ཤིག་ལགས། 0 divided by 4. ཨ་ནི་སྦེ་འགྱོ། དེ་ལས་ཟི་རོ་གིས་བཙུགས་དགོ་པ་ལགས། ཟི་རོ་གིས་བཙུགསཔ་ད་ལུ་ང་བཅས་ཨ་ནི་འདི་ཐོབ་ལགས། ཨ་ནི་འདི་མི་ཐོབ་ལགས། ཨ་ནི་འདི་ 360 འགྱོ། ཟི་རོ་འགྱོ། ཟི་རོ་འགྱོཝ་ད་ལུ་ཨ་ནི་ whole thing will become zero. ཨ་ནི་རྐྱངམ་ཅིག་ཐོབ་ལགས། ཨ་ནི་ཡང་ཟི་རོ་འགྱོ། ཨ་ནི་ཡང་ཟི་རོ་འགྱོ། མའི་ནཱས་རྐྱབ་ད་ཨ་ནི་འབད་ནི་དེ་གིས་མའི་ནཱས་ག་ཅི་ཐོབ་ཟེར་བ་ཅིན་ཨ་ནི་འདི་བྲེ་ཀེཊ་ནང་བཙུགས་ནི་མས་ལགས། མའི་ནཱས་ག་ཅི་ཐོབ་ཟེར་བ་ཅིན་ཨ་ནི་རྐྱངམ་ཅིག་ཐོབ་འདུག་གོ་ལགས། 4 times cos 0 ཟེར་ཨ་ནེམ་ཅིག་ཐོབ། དེ་ལས་ད་རུང་སེལ་གེ་བཏུབ་ག་ལགས། ང་གིས་སེལ་གེ། སེལཝ་ད་ལུ་ག་དེམ་ཅིག་ཐོབ་ཟེར་པའི། ཨ་ནི་འདི་ 9 pi འགྱོ་སྨོ་ཤིག་ལགས། ཨ་ནི་འདི་ 4 འགྱོ། So you'll get 9 pi minus 4. དེ་ལས་ minus cos 0 is 1. So 4 ཨ་ནཱ་ཐོབ་བཏུབ་ག་ལགས། ཨ་ནི་སྦེ་ཐོབ། ད་ཨ་ནི་འབདཝ་ད་ལུ་པའི། 9 pi minus 4 minus 4. What is minus 4 minus 4? Minus 4 minus 4 འདི་ minus 8 ཨིན་ཟེར་བཏུབ་ག་ལགས། ཨ་ནི་འདི་བོ་ལིཡུམ་སྦེ་སྡོད་ནི་མས་ག་ལགས། མཱལ་ཊི་པ་ལའི་རྐྱབ་རུང་བཏུབ་ལགས། ཀིའུ་བིག་ཡུ་ནིཊ་ཟེར་ཏེ་འོང་ལགས། ཨ་ནི་འདི་ volume of this base ལགས། ཨ་ནི་བེསི་གི་ཨ་ནི་སྨོ་ཤིག་ལགས། ཨ་ནི་སོ་ལིཌ་འདི་གི་བོ་ལིཡུམ་འདི་ཨ་ནེམ་ཅིག་སྡོད་འོང་ཟེར་མས་ལགས། Pi times 9 pi minus 8 cubic units ལགས། ཨ་ནེམ་ཅིག་ཐོནམ་མས་ལགས། ངེའི་ཨན་སར་འདི་ཚར་གཅིག་ཀོརོསི་ཅེཀ་འབད་བཏང་ནི་མས། ལ་ལུ་ཅིག་གིས་རོགས་མིས་ཊེཀ་ཨ་ཙི་རེ་མཐོང་མི་འདི་ཚུ་བཅོ་ཁ་རྐྱབ་མས་པ། ང་གིས་འབད་བཞག་ད་ལྟོ་ཚབ་ཚབ་སྦེ་ར་འབད་བཏང་ཡི། ཚར་གཅིག་དེ་ག་ར་གིས་ཀོརོསི་ཅེཀ་འབད་ན་བཏུབ་ག་ལགས། ཏེ་ཨ་ནི་ནང་ལུ་ཨ་ཙི་རེ་ཡར་དང་མར་འགྱོ་འགྱོཝ་ཡོད་པ་ཅིན་ང་ལུ་ཀོ་མེནཊ་སེཀ་ཤཱན་ནང་སླབ་གནང་མས་བཏུབ་ག་ལགས།